ଇଟା ହଉଛନ୍ ବାବୁ କୁର୍ଲା ବାହାଲ। ହଇ ହୋ, 20-25 ବରଷ କୀର୍ତ୍ତନ କରଲନ। ହଁ? ଇଟା ସେ ଜମକ ରଖୁଛ କୀର୍ତ୍ତନ। ତମକେ କୁହା ଯାଉଛେ କାଣା, ଆର୍ କରୁଛ କାଣା ବୋଲୁଛେଁ ମୁଇଁ। ତମକେ ତ ରଚନା ପଡଲା। ହଁ? ନଈ ବଢି। ତମେ କାଁ ହେଲା ଯେ ଘୁଡ଼ା ବଲଦର ଆତ୍ମ କାହାଣୀ ଲେଖୁଛ ବୋଲଛେ। ମୁଇଁ କହିଥିଲି, ଜନନୀ ଗୁରୁପତ୍ନୀ ଚ ବ୍ରାହ୍ମଣୀ ରାଜପତ୍ନିକା, ଗାମୀ ଧାତ୍ରୀ ଚ ଧରଣୀ ଶବ୍ଦେତ ମାତର ସ୍ୱତା। ଯେନ୍ଟା କି ମାତା ତୁଲ୍ୟ ସାତ ପ୍ରକାର କହିଥିଲି, ପିତା ତୁଲ୍ୟ ଛାଡ଼ଲି ତମକେ। ଆଲୋଚନା ହେଲା ଭାଇ? ହଁ? ଏ କଲି ଯୁଗରେ ଭଗବାନ କାହା ମୁଣ୍ଡ ଉପରେ ପାଦ ରଖିଥିଲେ ବୋଲିଥିଲି। ହେଟା ବି ମୁସଲୁମ। ଯେନ୍ଟା ବାବୁ ମୋର୍ ଦ୍ୱାରା ହେଲା, ସମ୍ଭବ ଯେନ୍ଟା ହେଇଥିଲା ବୋଲିଥିଲି। ଯେ ଗୌରଚନ୍ଦ୍ର ଯେହେତୁ ଧରାପୃଷ୍ଠରେ କଲି ଯୁଗରେ ବାବୁ, ହଁ, ଜନ୍ମ ନେଇଛନ୍, ସେଇ ଧର୍ମକେ ପ୍ରଚାର କରବାର ଲାଗି ଜନ୍ମ ନେଇଛନ୍। ତେଣୁକରି ଯେତେବେଳେ ସନ୍ନ୍ୟାସ ଦୀକ୍ଷା ନଉଛନ୍ ବାବୁ, ସେ ଘରୁ ଯେତେବେଳେ ବିଦାୟ ନଉଛନ୍, ସେ ଧର୍ମର ବାହାକେ ମା ରଖିଥିଲେ ଧରିକିରି ବୋଲିଥିଲି। ଯଦି ନି ହେଲା ଭାଇ, ତମେ ଆନ୍ସର କହିପାରତି ତ, କେନ୍ କିନି ଦଉଛ ବିଷୟକେ ତମେ? ହଁ, କୀର୍ତ୍ତନ ଏନ୍ତେ ହେଇଛେ ତମର, ଖାଲି ଠୁକା ଠୁକି ବୋଲୁଛ। ଆଇଥି ଗୁମ୍ହା ପାଲି ଖାଲି ଗୁମେଇ ଯିବ ବୋଲୁଛ। ହେ ଗୁମାବି କେନ୍ତା ତମକେ ଏଖେନ୍ ଦେଖ ଏଟା। बोल भाई प्रेम से। ହେ ମୋର୍ ଗାଁ ପିଲା, ଆଇଲ୍ ଫୁଟାନି ତୋର୍ ଭାଙ୍ଗି ଗଲା। ଏ ବାବୁ, କାହାନ୍ତେ ହେବୁ? ରଜା ବାଗି ଠିଆ ହେଇଛୁ। ହଁ, ତ ବାବୁ, ଭାଷାକେ ପହିଲା ଶୁଦ୍ଧି ରଖବାର ଅଛେ। ତୁଇ ତା କହେବାର ସେ କିଛି ନି ନା ବାବୁ। ଇଟା ଗୁଟେ ଉଚିତ ଗାହକର ଲକ୍ଷଣ ନୁହେଁ। ଗାହକଟେ ହେଇଛୁ ମାନେ ପହିଲା ଭାଷା ସଂଯୋଗ କରବାର ଅଛେ। ହଁ, ସିନିୟର ଗାହକ ହେଇକରି ତମେ ଏତ୍କି ଶିଖି ନୁହେଁ ପାର ଯାକ। ହେ ଆଜ୍ କରମୁ ତମକେ ଗୁଲଗୁଲା, ହେ ଆଜ୍ କରମୁ ତମକେ ଗୁଲଗୁଲା। କେନ୍ତା ଖୁମ୍ପା ଗତି ଦେଖ ଖାଲି। ଏ ବିଲେ। ଆରେ ଦେଖ, ଦେଖ, ଦେଖ। ସମିଆ ତୋର ସରି ସରି ଗଲା। ହଁ। ତୁଇ ଖାଲି, ହଁ, ହଁ। କାଣା କହେଲେ? ହଁ, ହଁ। ହଁ, ହଁ। ହେନୁ ଜନା ପଡ଼ବା ବୋ। ତମର ତ ହେନୁ ମୁଇଁ ଜାନଲି ନ, ତମେ କୀର୍ତ୍ତନ କେନ୍ତା କରବ ତ? ତମେ ପରେ କେନାଲ ନେ ଯାଇକରି ମଶା ଖେଦୁଛୁ ବୋଇଲ ନ? ଆଇକେ କାହିଁ ଆଇଛ? ଗିରି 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 ବୋଲ। ଚଲ, ତମର ମଶାରୀ କେନ୍ତା ଫାଟୁଛେ ଦେଖ। ଏ ବିଲେ, ଏ ମୋର୍ ଗାଁ ତ ପିଲା। अरे गा रहा हूँ इस महफिल में आपकी अमानत है। आज हूँ मैं जो कुछ भी हूँ, आपकी मोहब्बत है, आपकी मोहब्बत है। ରଙ୍ଗୀନ କୀର୍ତ୍ତନ, ସବୁ ଗୁଟେ ଗୁଟେ କଚ୍ ଅଛେ। ହେଥି ଫେର୍ ଅଟା ଥି ପରେ ଗିରିଶ ଦେସନ୍ ତାକର୍। ହଇ ହୋ, ଏନ୍ତେ କରି ତମର ବେରିଂ ଜାମ୍ ହଉଛେ ଯେ ଗିରିଶ ଦଉଛ। ନୂଆ ନୂଆ ବିହା ହେଇଛ କିନି, ଗିରିଶ ନି ଦେବ? ହଁ, ହଁ। ହଁ, ହଁ, ପେପେ, ପେପେ। ହେ ଶୀତଳ ଷଷ୍ଠୀ ଯେତେବେଲେ ହେବା, ଦେଖ ରେ, ଇଟା କରବ ଯେ ହେନେ କାମ ଦେବା। ଦେଖ ରେ, ଇଟା ଷ୍ଟାଇଲ ଦେଖ ରେ, ଏନ୍ତେ କାଣା ଯେ ଇଟା। ହଁ, ହଁ, ଅଇନ ଜାନିଛ ଅଟା ହଲେଇ କିନି। ତମର ଅଟା କେନ୍ତା ହଲଉଛ ନା ଦେଖ, ବୟସ ଅଛେ ତମର ଅଟା ହଲାବା। ହଁ, ହଁ, ପାର, ପାର, ଯେତେ ପାରୁଛ ପାର, ହୋଲସେଲର ଦୁକାନ ଅଛେ। ଗୁଟେ ଗୁଟେ କରି ପାର କରବି ସବୁ। ଏ ବୁଝଲେ? ଆରେ ଦେଖ, ଦେଖ, ଦେଖ। ସମିଆ ତୋର ସରି ସରି ଗଲା। ଦେଖ, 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 ଦେଖ। ଆଜ୍ଞା ମାନେ ତ ବାବୁ, କେଡ଼େ ସୁନ୍ଦର ବାବୁ, ଯେହେତୁ ଦୁଇଟା ଦଲ ଉପସ୍ଥିତ ଅଛନ୍ ବାବୁ, ସେଥିର୍ ଲାଗି ଗୁଟେ ପେଣ୍ଡାଲ ଜାଗା ଦେଇଛନ୍ ଆମକେ, ସେନେ ମନୋରଞ୍ଜନ କର ବୋଲିକିରି। କିନ୍ତୁ ମୋର୍ ଡାହାକ ଦଦା, ମୋର୍ ବାହାକ ଦଦା ଯେନ୍ ଅଛନ୍, ବାହାରେ କୁଦି ବୁଲଲେନ। ଇ ସକାଲ ପାହିଛେ କାଁ ବଲବୁ, ଇଟା କେନାଲ ଦୌଡୁଛନ୍ କାଁ ବଲବୁ, ଯେନ୍ ପ୍ରକାର ଦୌଡ଼ି ବସଲେନ। ଅଲୁଆ ଭାତ ଲୁଭେ ଖାଇ ଦେଇଛ ହେତ୍କି, ନି ଦୌଡ଼ବ ଏନ୍ତେ। ହଁ, ହଁ। ହଁ, ହଁ। ବେଗ ବୋଲ, ଦେଖୁଛୁ ନି ଆସାମୀ ଫେରାର। ଗୀତ ମାନେ ଗାଉଛ। ଗୁଟେ ମୁଇଁ ନାମଟା ଉଚ୍ଚାରଣ କରିଥିଲି, ହରେ ଗୌର, ହରେ ଗୌର, ଗୌର ଗୌର ହରେ ହରେ, ହରେ ନିତାଇ, ହରେ ନିତାଇ, ନିତାଇ ନିତାଇ ହରେ ହରେ। ହଇ ହୋ, ହେ ନାମଟି କେତେବେଲେ ନିତ୍ୟାନନ୍ଦ କୁହାଯାଏସି? ହଁ, ହଁ, କଥା ଲାଗୁଛ। ହଁ, ହଁ, ଡାହାକର ଲକ୍ଷଣ ଇଟା ଭାଇ, ଜହ ମୁଢ଼ି ଖାଇଲେ ହେନ୍ତେ କିଡନୀ ଚାପସି, ହେନୁ ବସିକରି ମୁଡ୍ ହଲାବ ତମେ ଖାଲି। ହଁ, ଯେନ୍ଟା ତ ଆଲୋଚନା କରଲି, ତାର ଗୁଟେ କେତେ ସମାଲୋଚନା କରଲ। କଲି ଯୁଗରେ କାଁ ବଏଲ? କେନ୍ ପୁରାଣ ନୁ କହେଲ ହୋ ଏଟା? ଉଠଲେ କହେବ ତ? ହଁ, ହଁ। ରତ୍ନାକର ଉପରେ। କେନ୍ ପୁରାଣ ନୁ କହେଲ ଯେ କାଁ ଥିର୍ ଲାଗି ତାକନୁ କରଲେ କହେବ ତ? ହଁ, ହଁ। କୀର୍ତ୍ତନ ଜଣା ପଡ଼ବା। बोल भाई प्रेम से। ଆରେ ଚାରି ଦିନଟିଆ, ଆରେ ଦେଇଥିଲୁ ତୁଇ। ଚାରି ଦିନଟିଆ ଦେଇଥିଲୁ ତୁଇ। ଆରେ କାହାର ଭୁଲେ ପଡ଼ି ରହିଗଲୁ ତୁଇ। କାହାର ଭୁଲେ ପଡ଼ି ରହିଗଲୁ ତୁଇ। ଆରେ ଚାରି ଦିନଟିଆ ଦେଇଥିଲୁ ତୁଇ। ଚାରି ଦିନଟିଆ ଦେଇଥିଲୁ ତୁଇ। ଆରେ କାହାର ଭୁଲେ ପଡ଼ି ରହିଗଲୁ ତୁଇ। କାହାର ଭୁଲେ ପଡ଼ି ରହିଗଲୁ ତୁଇ। ଆରେ ଆଫିରିଆ କାନୁ ତତେ ନୁରା ଲାଗୁଛେ। ହଁ, ହଁ। ଇଟା ହେଲେ କାଏଁ ମିସ୍ କରବୁ? ଇଟା ମିସ୍ କରବାର ଯୋଗ୍ୟତା ଅଛନ୍ ଯେ ମିସ୍ କରବୁ। ହଁ, ହଁ। ପୁରା ଛୁଟି ଗଲାନ ଆଜ୍ଞା, ଦେଖୁଛ କି ନି, ହେଲମେଟ ଲାଗୁଛେ କେନ୍ତା ଦେଖୁଛ କି ନି? ଏ ବିଲେ, ହେ ମୋର୍ ବଇଁଶୀ ଧରି ଫିରିଆ, ହେ ତତେ ସୋର କରୁଛୁ ବାରମ୍ବାର। ବାବୁରେ, କୀର୍ତ୍ତନର ବି ଗୁଟେ ଲକ୍ଷଣ ଅଛେ ବାବୁ। ଡାହାକ କେ ଡାହାକ, ବାହାକ କେ ବାହାକ, ପାଲିଆ କେ ପାଲିଆ। ମୁଇଁ ଗୁଟେ ସମଲେଇ ଭଜନ ଗାଇଲି ବାବୁ। ସେଥି ପରେ ମାଗୋ, ମତେ ଦେ, ଭାତ ଖାଇବି, ହେନ୍ତା କହିଲି ହୋ। ତମର ବାହାକ କେ ହେନ୍ତା ଲାଗୁଛେ ଇଟା। ହଁ, ହଁ। ପ୍ରୋଗ୍ରାମ କେନ୍ କେନ୍ ଏରିଆ ଥି ଜିତୁ ଯାଉଛେ ଜାନି ପାରଲ ନା କି ନି? କାହିଁ ଜାନବ? ଘର ଭିତରେ ତ ଚୁଲି ପୁରା ବସିଛ, ରନ୍ଧା ବଢା କରୁଛ ପୁରା ତମେ ହୋ। ହେଁ? ଯେତେବେଲେ କଲ୍ କରୁଛ ତମେ ପ୍ରୋଗ୍ରାମ ମାଗୁଛ ଆମକେ। ତମେ କଲ୍ କରୁଛ, ନିଜେ ଜାନି ପାରୁଥିବ। ଜିତୁ ଭାଇ, ଏତ୍କି ତାରିଖ ପ୍ରୋଗ୍ରାମଟେ ଅଛେ, ଯାଇପାର। ଅଲରେଡି ବୁକିଂ। ନା ବୁଝିଲ? ଇଟା ଫେର୍ ଯିବି କି ସକାଳ ପାଇଲେ ଫେର୍ ନାମ ଅଛି। ଏ ବୋଇଲେ, ଆରେ ଲା ଲା ଲା। ହଁ, ହଁ। ବାହାକ ଆସୁ ରେ ବାବୁ, ବାହାକ ବି ଅଏନ ଆଲୋଚନା କରିଛନ୍ ମୋରଟା। ହଁ, ତମେ ତ ଖାଲି ଲୋକ୍ ବାଉଲ, ଲୋକ୍ ମାନବାଟି କାଣ ଅଛି ଆଜ୍ଞା? ହେଥିର୍ ଲାଗି ବି ପୟା ପ୍ରମାଣ କରେ ବାବୁ। ଓଡ଼ିଶୀ ଆଜ୍ଞା, ହେବା, ହେବା। ବାବୁ ରେ, ଆରେ ବନରେ ବାଲା ଉପର ବାଲା ଯାହାକେ ଯେନ୍ତା ବନେଇ ଦେଲା। ଆରେ ବନରେ ବାଲା ଉପର ବାଲା ଯାହାକେ ଯେନ୍ତା ବନେଇ ଦେଲା। ଆରେ କାହାକେ କଲା ତ କାହାକେ ଗୁରା। ଆରେ କାହାକେ ମୁଠି ତ କାହାକେ ଡାଙ୍ଗା। ଆଉ ମୁନୁଷ ହେଇକିରି ମୁନୁଷ ମାନୁଛୁ, ନାଇଁ ଲାଗବା ତତେ ସରମ? ଏ ବଲା ଡେଡୁ। ହଁ, ରଜା ବାଗିର ମକୁଟ ପାଇଛେ, ହେଲ୍ପର ବାଗିର କାମ କରୁଛେ। ନା ବୁଝିଲୁ? ଦେଖ ନ, ଦେଖ, ଦିଶୁଛନ୍। ପହେଲା ରେ। ପୁରା ଲୁନା ବାଗି ଲାଗଲା ଆମରଟା। ଆଉ ଲୁନା ସାଉଣ୍ଡ ପରେ ଆଜ୍ଞା ଲୁନାର। ହଁ, ଟ୍ରକରେ, ଟ୍ରକ୍ ଯୋ ଚଲାବ ଯେ ଦୁଇ ପଇସା କମାବ। ତମର ଦ୍ୱାରା କୀର୍ତ୍ତନ ନି ନା। ଇଟା ଦେଖ ନାଚେ। ମରିଗଲ। ଏ ବୋଲେ। ଆରେ ଲା ଲା ଲା। ଦୁଇ ଲୋକକେ ଏକଲାକେ କେନ୍ତା କରବି ରେ ଭାଇ? ଯଦି ଗୁରୁ ଆସିଥିଲେ ଯେ ବଜାସନ୍ ମୋର୍ ସାଙ୍ଗେ, ତମେ ନିଜେ ଜାନିଛ। ହଁ, ଷ୍ଟେପନି ହିସାବରେ ତାକେ ଖାଲି ଠିଆ କରିଛେ। ନାହେଲେ କଥା କେନ୍ତା ହେତା ଦେଖ ତ। ଏ ବୋଲେ, ଆରେ ଚାରି ଦିନ ଟିଆ। ପୁରା ଡିସପ୍ଲେ ବାଗି ସେଟା ବୋଲବା। ଆର୍ ତମକେ ଇଟା ବି ଲୁନା ବାଗି ଲାଗଲା। ହଁ, ମରଲୁ ବଲ। ଯେ ପକ୍ଷୀ ଯେତେ ଦୂର ଯାଏ, କେତେ ଦୂର ଯାଉଛେ ଦେଖ। ହଁ, ବାଘ ରେ ବାବୁ, ଦେଖବୁ, କେବେ ବି ମରଲା ଜିନିଷକେ ଆହାର ନି କରେ। ପହଲେ ଢିଲବା ହେ ତାକେ। ଟିକେ ହେଲେ ସାରି ଦେଖବା ବାବୁ। ଯେତେବେଲେ ଦୌଡ଼ବା, ଦୌଡ଼ାଇ ଦୌଡ଼ାଇ କରି ମାରବା। କେତେ ଦୂର ଦୌଡ଼ବ ଦେଖ ନ। ବୁଝଲେ? ଏ ମୋର ବୟସୀ ଦାରି। ଏ ବାବୁ, କମ୍ ଜିନିଷ ଖାଏମା, କିନ୍ତୁ ଭଲଟା ଖାଏମା ରେ ବାବୁ। ଚଟନି ଖାଇବୁ, ଆର୍ ଖୁରି ଖୁରି ଖାଇଲେ ନି ହେ ରେ ବାବୁ। ହଁ, ଦେଖୁଛୁ କି ଆସାମୀ କେନ୍ କେନାଲକେ ଫେରାଲି। ଗୁଣିଆ ଖେଦି ପରେ, କେନ୍ତା ମଶା ଖାଏସନ୍। ହଁ, କେନ୍ତା ଦୌଡୁଥିଲେ ଦେଖିଲୁ କି ନି? ରଙ୍ଗୀନ ଦୁନିଆ ବୋଲଛେ ବାବୁ, ଖାଲି ରଙ୍ଗୀନ ହିସାବରେ ମାରି ନେମା, ଖାଲି ଝଟକା ହିସାବରେ କୀର୍ତ୍ତନ ଯିବା। ଯେହେତୁ ଆଉ ଗୁଟେ କେତେ ପିଅନ ଚାଲବା ରେ ବାବୁ କୀର୍ତ୍ତନ, ହେ ହିସାବରେ। ଆଉ ଅନ୍ତରା ଯଦି ଗୀତର ନେଇ ଦେ ବସଲା, ହେ ଗୁଟେ ଗୁଟେ ଗାନା ଥିନ ପିଅନ ସରିଯିବା ରେ ବାବୁ। बोल भाई प्रेम से। ଆରେ ବଇଁଶୀ ବଜେଇ ଦେଲା। ବଜେଇ ଦେଲା। ଆରେ ମନ ମୋହି ନେଲା। ମନ ମୋହି ନେଲା। ଆରେ ବଇଁଶୀ ବଜେଇ ଦେଲା। ଆରେ ମନ ମୋହି ନେଲା। ଆରେ ତାର ବଇଁଶୀ ସୁରେ ସୁରେ ପାଗଳ କଲା। ବୁଝଲେ? ଆରେ ରସେଇ ଦେଲା, ଆରେ ଫସେଇ ଦେଲା, ଆରେ ତାର ମୋହନ ବେନୁ। ହଁ। ହଇ ହୋ ମୋର ବାବୁଲି ଦା। ଚଲିବ ନାହିଁ। ଚଲିବ ନାହିଁ। ଚଲିବ ନାହିଁ। ଚଲିବ ନାହିଁ। ଯଦି ଚଲିବ, ନିଆଁ ଜଲିବ। ଯଦି ଚଲିବ, ନିଆଁ ଜଲିବ। ହଁ। ମରଲୁ। ହଁ। କେନ୍ତା ମଶା ବାହିନ ଖେଦିକିରି ଆସଲ ତ ଏଟା? ଲୁନାଗଲି ସାଉଣ୍ଡ ଦେଖ କେନ୍ତା ହଉଛେ ଏଟା। ମଶା ଚାବି ଚାବି ଧାନ ଶୁଖିଗଲା ମାଟି। ତମେ ଟ୍ରକ୍ ଚଲେଇକିରି ଟେମ୍ପୁର ଚକାକେ ଯଦି ଟାଣଲ ତ ସରିଗଲା କଥା। ପେଣେ ପେଣେ ପେଣେ, ଟ୍ରକରେ ପେଣେ ପେଣେ କରୁଛି। କଏନ ଚଲଉଛ। ହଁ। ଏ ବିଲେ, ଆରେ ବଇଁଶୀ ବଜେଇ ଦେଲା। ଆରେ ମନ ମୋହି ନେଲା। ବଇଁଶୀ ବଜେଇ ଦେଲା। ମନ ମୋହି ନେଲା। ଆରେ ତାର ବଇଁଶୀ ସୁରେ ସୁରେ ପାଗଳ କଲା। ହେ ବିଲେ, ଆରେ ଫସେଇ ଦେଲା, ଆରେ ତାର ମୋହନ ବେବୁ। ବାବୁଲେ, ପହ୍ଲା ରୁଇଲେ ଧାନ ଫଲସି, ପତର ଟିପଲେ ଦନା, ଆଉ କରମ ଜାନିକରି ଫଲ ମିଲସି ରେ ବାବୁ। ନାଇଁ ହେବୁ ତୁମ ମନା ବଏଲା। ଯେନ୍ତା କର୍ମ କରବ, ହେନ୍ତେ ଫଲ ପାଇବ। ତମେ ନିଜେ କହୁଛ, ଆମେ ସବୁ ଜାନିଛୁ। ଭଲ କଥା ରେ ବାବୁ, ତମେ ସବୁ ଜାନିଛ। ହେ, କିନ୍ତୁ ତମର ବୁଆ ମାନକେ ଚିହ୍ନି ନି ପାରବା। ମୁଇଁ କହିଥିଲି ପିତା ତୁଲ୍ୟ କିଏ କିଏ ବୋଲିଥିଲି। ମୁଁ ଶୁଣୁ, ହେ? ସେଥି ଫେର ବାବୁ, 100 ଟଙ୍କା ଲାଖ ନେଇଛନ୍, 100 ଟଙ୍କା ଲାଖ ନୁହେଁ ଛୁଟନ୍, ଫେର ଯାଇକରି 200 ଦିଅ ବୋଲଛନ୍। ପ୍ରାଣ ବଲବା ହେନେ, ନୁହେଁ ଜାନ? ଗୁଟେ ପ୍ରଶ୍ନ ତ ପଚରେଇଛ, ଆନ୍ସର ଦେଲି ନ, ଫେର ତାର ଉପରେ ଲଦୁଛ ଆହୁରି। ହେଟା ଯଦି ନି ହେଲା, ପ୍ରକୃତରେ ଆନ୍ସରଟା କହ କେନ୍ଟା ଏ? ଆର୍ ଠଗିକରି ନେ ଯାଇକରି ପାର ନି ହେରେ ବାବୁ। ଇଟା ଗୁଟେ କଳାକାର ଗାଁ ଏ। ଇନେ ଠଗିକରି ଯିବାର ପାର ନି ନା। ହଁ, ହଁ। ହଁ, ହଁ। ହଁ, ହଁ। ହଁ, ହଁ। କାଁ ହେଲା ଯେ କେନ୍ ସମିଆଥି ସ୍ତ୍ରୀଲିଙ୍ଗ ହଉଛେ ବଲ? କେନ୍ଟା ହଉଛେ ପୁଲିଙ୍ଗ ହଉଛେ? ତୋର ଡେଉରିଆ ତୋତେ ବଲ। ହଁ। ଏ ବୁଝଲେ? ସବୁ ଝଟକା ଏ। ଖାଲି ଝଟକା। ଖାଲି ସମ୍ବଲପୁରୀ ମାରଲ କେନ୍ତା ଆସୁଛେ ଦେଖ। ସବୁ ଚଟନି ପରେ ବୋଲିଥିଲି, ପଦେ ପଦେ କରି ନେମା। ଆର୍ ଯଦି ଖାଲି ଅନ୍ତରା ଦେଲା, ହେଲେ କହିଲି ପରେ ଗୁଟେ ଗିନା, ଗୁଟେ ଗୀତ ତେଲ ରହିଯିବୁ। ହଁ? ନିତ୍ୟାନନ୍ଦ ବୋଇଲେ କେନ୍ତି? ନାଇଁ ବୁଝଲୁ? ହେନୁ ତ ଜନା ପଡୁଛେ। ସେଥି ଫେର ମୋର୍ ଟିକା ବାଉନଲେ ନ। କାଣା କାଣା ଦିଆ ଥୁଆ କରବ କେ ବୋଲଛେ, ଏନ୍ତେ କରି ବାଉନୁଛ ଯେ ମତେ। ହଁ। କେ ବୋଇଲେ? ହେ ତୋର ଲାଗି ରେ କାହ୍ନା, ହେ ମୁଇଁ ନାଇଁ ଯାଏ ଯମୁନା। ହେ ଆମର ପ୍ରେମ ପିରତି ଜାନି ଗଲା ଦୁନିଆ। मुझको भूल न जाना, मुझको भूल न जाना, साथ निभाना साथिया, साथ निभाना साथिया। साथ निभाना साथिया। साथ निभाना साथिया। ଏ ଭାଇ, ହଁ, ହଁ। ମୁହୁରି। ଫୁକୁଛେ ମୁହୁରି। ବଲିଆ ବହରିଆ। ହଁ, ହଁ। ହେଥିର୍ ଲାଗି ବି କଥା ଅଛେ। ହଇରେ କୁହା ଶୁଖୁଆ ଜନମ ଭକୁଆ ମିଶମି ବଲଛୁ ପାଗେ। ହଇରେ କୁହା ଶୁଖୁଆ ଜନମ ଭକୁଆ ମିଶମି ବଲଛୁ ପାଗେ। ବିନ୍ ଜାନିକିରି ବୈଠକ କରି ଆସିଛୁ, ସେଟା ବି କୁମ୍ହା ପଲିଆର ଆଗେ। ହଁ? କଥା ଶିଖଉଛ ରେ ଭାଇ। ବାକସର ଯଦି ତାଲା ଖୁଲଲି ରେ ଭାଇ, କେନ୍ କେନ୍ କଥା ବାହାରବା ଯେ ନାଇଁ ଦେଖ। ହଁ? ବତରେ ବତରେ ଯାଇକେ ଲାଗୁଛେ। ଠିକ୍ ଅଛେ ଆଜ୍ଞା, ଛୋଟିଆ କଳାକାର ଯେନ୍ତା ଜନ୍ମା କରବା। बोलबे प्रेम से। ହେ ତୋର ଲାଗି ରେ କାହ୍ନା, ହେ ମୁଇଁ ନାଇଁ ଯାଏ ଯମୁନା। अरे मुझको भूल न जाना, मुझको भूल न जाना, साथ निभाना साथिया, साथ निभाना साथिया। ବତେଇ ଲାଗଲେ, ସରିଗଲା କଥା। ତୁଇ ବି ଟିକେ ଟିକେ ଟେକ୍ନିକ ୟୁଜ କର, ହେଲେ ଯେ କୀର୍ତ୍ତନର ମଜା ଆସବା। ଏ ବୁଲେ, ହେ ତୋର ଲାଗି ରେ କାହ୍ନା, ହେ ମୁଇଁ ଆରେ ଜହ୍ନ ରାଇଜରେ ଜାଗାଟେ କରିଛି। ଲା ଲା ଲା। ଆରେ ତରା ଫୁଲରେ ଘରଟେ କରିଛି। ସେଇ ଛୋଟ ଘରେ ତୁମେ ଆଉ ମୁଁ। ଏ ପିଲେ, କେନ୍ତା ଲାଗୁଛେ? ହଁ? ସାଥୀ ନିଭାନା ସାଥିଆ, ସାଥୀ ନିଭାନା ସାଥିଆ, ସାଥୀ ନିଭାନା। ବାବୁରେ, ଏ କଲି ଯୁଗରେ ରେ ବାବୁ, ଚାରିଟା ଜିନିଷ ଚାଲିଗଲେ ସେଟା ବି କେବେ ବି ଫେରି ନି ଆସେ ରେ ବାବୁ। ସେଟା କେନ୍ଟା? ବନ୍ଧୁକରୁ ଗୁଲି, ଯଦି ବନ୍ଧୁକରୁ ଗୁଲି ଫୁଟିକିରି ଚାଲି ଯାଇଛେ ବାବୁ, ସେଟା କେବେ ବି ଫେରି ନି ଆସେ ରେ ବାବୁ। ଦୁଇ ନମ୍ବର କେନ୍ଟା ହେ? ଧନୁରୁ ଶର, ଧନୁରୁ ଶର ମଧ୍ୟ ଚାଲିଗଲେ ରେ ବାବୁ, କେବେ ବି ଫେରି ନି ଆସେ ରେ ବାବୁ। ତିନ୍ ନମ୍ବର କେନ୍ଟା ହେ? ଏ ଦେହରୁ ଜୀବନ, ଏ ଦେହରୁ ଜୀବନ ମଧ୍ୟ ଚାଲିଗଲେ ରେ ବାବୁ, କେବେ ଫେରି ନି ଆସେ ରେ ବାବୁ। ଚାର୍ ନମ୍ବର କେନ୍ଟା, ଯେନ୍ଟା କି ମୁଖ୍ୟ ବାବୁ, ମୁଖରୁ ବଚନ ବଏଲା। ହଁ, ଯଦି ଆମେ କଥା ଆଜ୍ଞା, ଇ ଗାନା କେ ତ? ଓହୋ, ଗାଇବା ଠିକ ଅଛି। ବାବୁରେ, ମୁଖରୁ ବଚନ ବଏଲା, ଯଦି ଆମେ କଥା କହିଦେଲା ବାବୁ, ସେଟା ବି କେବେ ଘୁଚି ନି ଆସେ ରେ ବାବୁ। ହଁ? ତ ସଭା ମଧ୍ୟରେ ଯେନ୍ଟା କହୁଛୁ, ସବୁ ଆଗ ପଛ ଭାବିକିରି କହି ଲାଗବା ବାବୁ। ତାର ବତରେ ବତରେ ସେଇ ଦେଇ ଲାଗବା ରେ ବାବୁ। ସେ ତ ଲାଗି ରେ କାହ୍ନା, ଏ ବିଡ଼ାଇ ଯମୁନା। ଏ ମତେ ହେ ପିରତି, ଛାଡ଼ି ଗଲା ଦୁନିଆ। ଭୁଲି ନା ଜାନା, ଭୁଲି ନା ଜାନା। ଆରେ ଜହ୍ନ ରାଇଜରେ ଜାଗାଟେ କରିଛି। ଲା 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 ଲା। ଆରେ ତରା ଫୁଲରେ ଘରଟେ କରିଛି। ସେଇ ଛୋଟ ଘରେ ତୁମେ ଆଉ ମୁଁ। ହେଲା ଆଜ୍ଞା, ହେଲା ତ? ସାଥୀ ନିଭାନା ସାଥିଆ, ସାଥୀ ନିଭାନା ସାଥିଆ। ଏ ବାବୁ, ଛୋଟିଆ କଳାକାର ରେ ବାବୁ, ଠୁକ୍ ବୋଇଲେ ଠୁକ୍ ଗୁଟେ କେତେ। ହଁ, ହଁ। ଚାଲିଥାଉ। ଘଣ୍ଟା, ଘଣ୍ଟା, ଝୁମ୍ପା, ଝୁମ୍ପା, ଭାବେ, ଭାବେ, ସାଧା, ଲଖିତା, ଲଖିତା। ହଁ, ହଁ। ହଁ, ହଁ। ହଁ, ହଁ। ହଁ। ଗୁଟେ ଫୁଲ୍, ଗୁଟେ ଫୁଲ୍। ହଁ, ହଁ। ହଁ, ହଁ। ଅଙ୍ଗନବାଡି ଛୁଆକେ ତୁଇ ବି ଇଂଲିଶ ମିଡିୟମରଟା ଠେକୁଛୁ ଯେ। ହଁ। ପହଲା ନିଜର ସିଗ୍ନେଚର ମାରିକିରି ଗୁଟେ ଦେଖବ। ହଁ, ହଁ। बोल भाई प्रेम से। ରେ କାଲିଆ, ରେ କାଲିଆ, ରେ କାଲିଆ, ରେ କାଲିଆ। ହଁ, ହଁ। ଆରେ ବୁଡ଼ି ଯିବ ପୁରୀ ଧାମ, ଭାସି ଯିବ ତୋର ବଡ଼ ପଡ଼ିଆ। ଭଗବାନ କାହା ମୁଣ୍ଡ ଉପରେ ପାଦ ରଖିଥିଲେ? ପୁରା ସହତେ କରବ ରେ ଭାଇ। ହଁ, ତ ଥାକି ଦେଲେ ନି ହଏ। ଆର୍ ମୁଇଁ ଏନ୍ତା ଯାଇଛେ, ଯଦି ନି ହେଲା, ତ ଏନ୍ତାଟା ପ୍ରକୃତରେ କେନ୍ଟା ଏ? ମତେ ନି କହ, ସଭାକେ କହ। ହଁ, ଏ ବେଲେ, ରେ କାଲିଆ, ରେ କାଲିଆ, ରେ କାଲିଆ, ରେ କାଲିଆ। ଆରେ ବୁଡ଼ି ଯିବ ପୁରୀ ଧାମ, ଭାସି ଯିବ ତୋର ବଡ଼ ପଡ଼ିଆ। ବୁଡ଼ି ଯିବ ପୁରୀ ଧାମ, ଭାସି ଯିବ ତୋର ବଡ଼ ପଡ଼ିଆ। ହେଲା କି? ଆରେ ମହାରାଜ।